ປື້ນແກບແລຄາວຕາງການລຸກຟື້ນ ເຈົ້າຍອດເສິກໂຫເປົ່າຫຼວງຂອງສີເອົາຄືນຈຶງໃຕ້ ທັບເສິກຈຶງໃຕ້ RCSS SSA ຊື່ເຈົ້າຍອດເສິກ ຊື່ປໍ ລຸງສາງຫຼູ ຊື່ແມ່ປ້າຄຳ ທີ່ເກີດເອີ່ງເມືອງຍາຍ ເຈເວງເມືອງໜອງ ເຈຕອນເມືອງໜອງ ເມືອງໃຕ້ປອດຈານ ໂຈປານລຸກຟື້ນ ເມື່ອວັນທີ 16 ເດືອນຕຸລາ 1976 ພ້ອງອາຍຸໄດ້ 17 ປີ ໄດ້ເຂົ້າຮັບການເສິກ ທັບເສິກເຈົ້າກອນເຈິງ SURA ໄດ້ເຂົ້າຢູ່ໃນທັບກອງໝາຍ 3 ອັນເຈົ້າຂຸນກູອອນໂຫ ເຖິງມາ 1977 ໄດ້ເຂົ້າຮ່ວມໂຮງຮຽນສອນການເສິກທີ່ປາງເໝີສູງ ແດນດິນໃຕ້ໄທ ຮິມບ້ານເປັງຫຼົງ ຄູສອນການເສິກເປັນເຈົ້າຮັກເມືອງ ຈຸມ KMT ວາຍເສລົງປາງຝຶກສອນການເສິກແລ້ວ ໄດ້ຮັບເປັນສາຍລົມຢູ່ຈອມເຈົ້າກອນເຈິງ ເຖິງມາ 1978 ໄດ້ຮັບປຸນພອນຫ້ອງການຂ່າວ ເຖິງມາ 1979 ໄດ້ອອກຄາວຕາງກວ່າຈອມເຈົ້າກອນເຈິງ ຮອດເຖິງປ່າລາຍ ໄດ້ເຂົ້າຝຶກສອນການຝ່າຍໂຮມລົມ ຄູປົງສອນປັນເປັນຄູຄຳອູ ເຖິງມາ 1980 ໄດ້ເຂົ້າໂຮງຮຽນຝຶກສອນການເມືອງການເສິກແລ ຄູສອນປັນເປັນເຈົ້າກອນເຈິງ ເຈົ້າຄືນໃສ ເຈົ້າເມືອງຄອນ ເຖິງມາ 1981 ໄດ້ຂຶ້ນຊັ້ນເປັນຂຸນຫານໂຕ້ງໜຶ່ງໃນເມືອງໃຕ້ປອດຈານ ເຖິງມາ 1982 ໄດ້ຂຶ້ນຊັ້ນເປັນເຈົ້າຫານໂຕ້ງໜຶ່ງນ້ຳຈາງ ເມືອງນາຍ ໂຂລຳ ເກງຕອງ ເຖິງມາວັນທີ 16 ເດືອນຕຸລາ ປີ 1983 ເຈົ້າກອນເຈິງຍ້ອນຕ່າງຮ່ວມມືກວ່າຈູກູໝູ່ກູຈຸມ ໃຫ້ໂຮມຮ່ວມກັນເປັນອັນໜຶ່ງອັນດຽວ ມີຫຼັກນຳຫົກຂໍ້ ຂໍ້ທີ 1 ຂັດຂວາງຄອມມູນິດ ຂໍ້ 2 ກອນຂໍ ຂໍ້ 3 ດີໂມຄຣາຊີ ຂໍ້ 4 ໂຮມຮ່ວມໃນເຊື້ອຊາດ ຂໍ້ 5 ປັດຜ່ຽວຢ່າເມົາກຳ ແລະ ຂໍ້ທີ 6 ລອດແລ້ວກັດເຢັນ. ເຖິງມາ 1984 ເຈົ້າຈາມເໝີ ຜູ້ກວນທັບກອງໝາຍ 2 SSA ໄດ້ສົ່ງຜູ້ຕາງໂຕ ເຈົ້າມຸງພ້າ ເຈົ້າອຸ້ງແຫຼງ ມາອຸບໂອ້ຝ່າຍ SURA ເຈົ້າກອນເຈິງໄດ້ສົ່ງເຈົ້າຍອດເສິກ ເຈົ້າຄືນໃສ ເຈົ້າເມືອງຄອນ ເຈົ້າປາຍເມືອງ ເປັນຜູ້ຕິດຕໍ່ ເປັນຜູ້ຕາງໂຕເສ ໄດ້ອຸບໂອ້ລອງພ້ອມໂຮມກັນ. ວາຍເສນັ້ນ ເຈົ້າຈາມເໝີກໍໄດ້ອອນທັບເສິກເຂົ້າໂຮມຮ່ວມຈອມເຈົ້າກອນເຈິງທີ່ປາງເໝີສູງ ຈັ່ງໄດ້ກໍ່ຕັ້ງ TRC TRA ຂຶ້ນ. ເມື່ອປີ 1985 ເຈົ້າຂຸນສາໄດ້ອອນທັບເສິກ SUA ມາໂຮມຮ່ວມຈອມເຈົ້າກອນເຈິງແທງ. ສາມໝູ່ສາມຈຸມຈັ່ງອອນກັນໃສ່ຊື່ທັບເສິກວ່າ ທັບເສິກເມືອງໃຕ້ MTA ໃນຢູ່ຍາວ. ເຖິງມາ 1985 ເມື່ອປີ 1985 ນັ້ນກ້ອຍໜັງເກົ່າ ເຈົ້າຍອດເສິກໄດ້ຜ່ຽວຮອດທີ່ເຈົ້າຂຸນສາໂຫເມືອງ. 1986 ໄດ້ຮັບໜ້າທີ່ໂຕ້ງໜຶ່ງໃນເມືອງໃຕ້ປອດຈານ ແລະ ປອດກາງ ຕໍ່ເຖິງ 1987. ເຖິງມາ 1990 ໄດ້ຮັບໜ້າທີ່ໂຕ້ງໜຶ່ງຈອມເມືອງຈອດ ຮິມແດນດິນໃຕ້ໄທ ເຖິງປີ 1993. ວັນທີ 14 ເດືອນຕຸລາ 1994 ໄດ້ເປັນປາງຕຶກກັນທີ່ຮິມດອຍຫີນກອງ ຄາວຕາງ 45 ວັນ ແລະ ເປັນຂ່າວລືຫຼັງລົງກວ່າເຊັງ. ເຖິງມາວັນທີ 6 ເດືອນຕຸລາ 1995 ເຈົ້າກັນຍອດຜັດອອກຈຸມຂຸນສາ ທັບເສິກເມືອງໃຕ້ MTA ເສ ມີລອງອຳຍຸມຍຳກັນ ພາຍໃນທັບເສິກ ຊຸກຊັກແຕກຍ້າຍ ປາຍໂພ້ງຜັດອອກ. ເຈົ້າຂຸນສາຮ້ອງໂຕເຈົ້າຍອດເສິກກວ່າໂຫເມືອງ ປຸນຕາກຽດໄວ້ອຳປັນເຈົ້າຍອດເສິກອອກໂຫເມືອງ ກ້ອຍໜ້າເຈົ້າຍອດເສິກອຳກວ່າແລ. ເຖິງມາວັນທີ 17 ເດືອນຕຸລາ 1995 ເຈົ້າຂຸນແສງ ເຈົ້າພ້າຫຼັງ ໄດ້ກວ່າຕິດຕໍ່ມ່ານ ປຸນຕາວາງເຄື່ອງ. ເຖິງມາວັນທີ 18 ເດືອນຕຸລາ 1995 ກ້ອຍໜັງເກົ່າ ຈຸມເຈົ້າຍອດເສິກເຂົ້າອຸບໂອ້ກັນລອງອັນເຈົ້າຂຸນສາທີ່ວາງເຄື່ອງ. ວັນທີ 27 ເດືອນຕຸລາ 1995 ເຈົ້າຍອດເສິກຈັ່ງອອນລູກນ້ອງ 800 ປາຍ ຂ້າມນ້ຳໂຂງເມືອຕາງເມືອງໃຕ້ປອດກາງປອດຫ້ອງ ກໍເປີຮູ້ວ່າ MTA ເຕະກົນປັງຍາວ. ເຖິງມາວັນທີ 7 ເດືອນຕຸລາ 1996 ເຈົ້າຂຸນສາວາງເຄື່ອງເສ ຄາວຕາງ 10 ປີ ອັນໄດ້ໂຮມຮ່ວມກັນມາກໍລຸແລ້ວໝົດເສ ເປັນຕອນສຸດທັບເສິກເມືອງໃຕ້ MTA ຍາວໂຕຫຼີງາມ. ວາຍນັ້ນເຈົ້າຍອດເສິກຈັ່ງໄດ້ຕັ້ງຊື່ທັບເສິກໃໝ່ວ່າ SURA ໂຈຄາວເສ ວາຍມາຂຶ້ນລາຍຊື່ເປັນ SSA ເສ ໂຕ້ງໜຶ່ງຈອມເມືອງໃຕ້ປອດຈານ ຕັ້ງທັບທີ່ບ້ານຄາຍໂຕ. ເຖິງມາ 1997 98 99 ມ່ານຊອກເຕົາ ພຽວມ້ວຍ ໄດ້ເປັນປາງຕຶກກັນຮາວແຮງເສ ໄດ້ຂ້າມນ້ຳໂຂງ ໄດ້ລົງມາຄືນແດນດິນ ໄດ້ມາກໍ່ຕັ້ງລອຍໃຕ້ແລງ ອັນເປັນທັບເສິກຈຶງໃຕ້ RCSSA ອັນຍິ່ງໃຫຍ່ຕໍ່ເຖິງວັນເມື່ອໃນຢູ່.